ܡܚܕ ܐܡܪܘܟܘܢ ܩܕ ܐܣܩܐ ܝܠܗ ܦܪܣܬܐ ܕܐܢܝ ܟܬܒ̈ܐ ܓܘ ܒܝܬ ܐܪ̈ܟܐ ܝܢ ܟܘܪܬܣ̈ܐ ܕܓܢܝܗܝ. ܗܕܟܐ ܦܪܡܢ ܡܢܘܟܘܢ. ܟܠܝܫܐ ܝܠܗ ܝܥܢܝ ܠܝܬ ܐܝ ܝܗܒܠܬܐ ܕܠܒܐ ܩܕ ܐܢܫܐ ܡܨܐ. ܝܥܢܝ ܩܐ ܛܘܦܣܐ ܚܙܝ ܕܐܡܪܢ ܚܕ ܩܨܬ. ܐܝܓܗ ܕܦܪܣ ܠܝ ܗܘ ܟܬܒܐ ܕܐܫܘܪܝܢܐ، ܫܩܝܠ ܠܝ ܚܕܟܡܐ ܐܣܚܝܬ̈ܐ. ܚܕܟܡܐ ܐܣܚܝܬ̈ܐ ܡܢܗ ܕܝܕܗ ܘܡܘ ܫܡܐ ܝܠܗ. ܚܫ ܠܝ ܠܚܕ ܫܘܬܐܣܐ. ܐܝ ܡܬܚܪܚ ܠܗ ܫܡܗ. ܐܡܝܪܝ ܐܠܗ ܕܝܕܗ، ܝܥܢܝ، ܘܐܢܐ ܚܫܝܒܐ ܠܝ ܡܝܩܘܪܐ ܗܢܐ. ܐܡܝܪܝ ܐܠܗ ܕܝܕܗ ܐܢܐ ܟܬܒ̈ܐ ܩܐܠܘܟܘܢ، ܡܙܒܢܘ ܠܗ ܩܐܠܘܟܘܢ. ܕܪܐ ܗܘ ܡܝܩܪܐ ܫܩܝܠ ܠܗ، ܪܐ ܠܗ ܐܒܐ ܕܝܕܗ، ܗܘ ܡܕܒܪܢܐ ܕܗܘ ܫܘܬܐܣܐ، ܪܐ ܠܗ ܐܒܐ ܕܝܕܗ، ܐܡܝܪܗ ܟܠܝ ܩܪܝܢ ܘܕܝܢ ܚܒܪܐ. ܟܕ ܐܢܐ ܡܫܘܪܝ ܒܟܚܚܐ ܓܘ ܓܢܝ. ܐܡܝܪܝ ܕܝ ܐܢܐ ܐܢ ܫܢ̈ܐ ܬܡܐ ܗܡ ܩܕ ܡܝܩܪܐ ܫܩܚ ܗܘܐ ܦܣܣܐ ܓܘ ܕܝܚ ܗܘܐ ܓܘ ܐܬܪܐ ܓܘ ܠܐܟܐ، ܐܢܐ ܒܢܝ̈ ܠܐ ܣܢܝܩܐ ܝܠܗ. ܓܘ ܕܐܬ ܐܡܪܝܬ ܠܝ ܫܩܠܝܢ ܩܪܝܢ ܘܩܕ ܝܗܒܝܢ ܓܘܘܒ، ܘܗܠ ܕܝܗ ܗܘܠܗ ܒܝܗܒܝ ܓܘܘܒ. ܝܥܢܝ ܚܙܝ ܐܝܩܪܐ ܗܠ ܕܐܟܝ ܝܠܗ ܟܬܒܐ. ܩܐ ܛܘܦܣܐ ܚܕ ܕܘܟܬܐ ܐܚܪܬܐ. ܚܕ ܫܘܬܐܣܐ ܐܚܪܢܐ ܗܝܘܐ ܠܗ ܝܕܥ ܡܟܬܐ ܘܚܫܒ ܡܘܐ. ܩܕ ܡܙܒܢܝ ܠܗ ܩܐܠܗ. ܐܢܐ ܚܝܫܐ ܠܚܕ ܪܡܫܐ ܘܠܐ ܚܕ ܙܡܪܬܐ ܒܙܡܪܐ. ܡܕܟܘܪܐ ܝܠܗ ܫܡܐ ܕܙܡܪܬܐ، ܐܡܪܐ ܗܘܐ ܦܠܛܐ CD ܝܢ ܟܣܝܬ ܝܗܘܐ ܒܕܐܢ ܕܐܟܝ ܦܠܓܐ ܕܕܘܠܪ ܝܠܗ ܩܐ ܦܠܢ. ܘܟܬܒܐ ܡܘܬܒܐ ܬܡܐ ܐܢܝ. ܠܐ، ܠܐ ܡܕܟܘܪܐ إنه ܡܘܟܬܒܐ ܦܝܫܐ ܝܠܗ ܕܒܝܚܐ ܟܠܗ. ܐܚܪܢܐ ܕܐܟܝ ܒܥܝܬ. ܡܦܫܡܢܬܐ ܝܠܗ ܬܘܝ ܗܕܟܐ. ܗܝܓܗ ܩܐ ܒܘܬ ܗܕܟ ܝܥܢܝ ܕܝܗ ܕܘܙܘܬܐ، ܠܐ ܡܫܝܢ ܬܚܡܘܢܐ ܗܝܟ ܡܢܕܝ، ܐܚܟܝ ܚܝܠܝ ܝܠܗ ܠܐܬܪ̈ܘܬܐ ܕܥܪܒܝܘܬܐ ܕܡܕܢܚܐ. ܐܘܐ ܟܬܒܐ ܕܝܗ ܕܒܥܝܢ ܥܒܕܢ، ܐܢ ܡܪܝܐ ܡܢܬܐ ܠܐ ܥܒܕܢ ܐܠܐ ܝܢ ܓܘ ܡܨܪ، ܝܢ ܓܘ ܠܒܢܢ، ܝܢ ܓܘ ܥܝܪܩ، ܝܢ ܓܘ ܣܘܪܝܐ. ܝܥܢܝ ܬܡܐ ܦܪܣܝܢ. ܣܒܒ ܬܡܐ ܒܘܫ ܐܝܬܢ ܐܘܪܚܐ ܕܦܪܣܬܐ. ܘܕܝܗ ܟܕ ܪܒܐ ܝܕܥܝ ܐܢܫ̈ܐ ܡܢ ܕܐܢܐ ܫܥܝܪ̈ܐ، مكاتب، ܗܠܐ ܕܘܟܢ̈ܐ. ܐܢ ܡܪܝܐ ܡܢܬܐ ܚܨܐ. ܘܐܢܐ ܟܬܒ̈ܐ ܐܚܪ̈ܝܐ ܕܝܬ ܗܠ ܕܝܗ ܦܪܝܣܐ؟ ܐܚܪܢܐ ܐܘܐ، ܐܢܐ ܒܬܪ ܡܪܝ ܗܘܐ ܠܝ. ܓܗܐ ܚܘܒܛ ܠܝ ܐܠܗ، ܝܥܢܝ ܕܘܙܘܬܐ، ܘܩܕ ܝܠܗ ܡܪܝܐ ܒܪܢܫܐ ܚܕܟܡܐ ܗܘܝܐ ܙܚܡܬ ܝܠܗ. ܓܗܐ ܡܘܠܝܙ ܠܝ ܒܗܐ، ܐܦ ܐܢܐ ܗܘܐ ܠܗ ܓܘ ܡܠܝܙܬܐ ܡܚܘܒܛ ܠܝ ܐܠܗ، ܓܠܕܐ ܓܠܕܐ ܐܢܐ ܛܒܝܥܝ ܠܝ، ܐܝܢܐ ܫܠܐ ܐܫ ܐܝܬ ܠܝ. ܝܥܢܝ، ܐܝܬ ܠܘܟ ܚܕ ܣܦܪܐ. ܐܝܬ ܠܝ ܐܫܬܪܝ ܗܐ ܒܠܫܢܐ ܥܪܒܝܐ ܣܦܪܐ ܝܠܗ، ܐܢܝ ܒܥܝܐ، ܐܦ ܐܢܝ ܒܥܝܐ ܡܗܕܘܪܐ ܩܐ ܛܒܥܬܐ. ܓܗܐ ܗܠ ܕܝܗ ܗܘܢ ܒܠܝܓܐ ܡܬܚܡܘܢܐ ܚܙܚ ܐܝܟܐ ܕܐܙܠܢ، ܐܢܝ ܩܕ ܠܐ ܕܝ ܐܬܪܐ ܕܐܙܠܢ ܕܐܟܝ ܕܦܪܣܝܢ ܠܗ. ܣܒܒ ܐܟܐ ܠܐ ܒܘܫ ܒܥܝܢ ܦܪܣܝܢ. ܐܘܐ شهقات العشق ܦܝܫ ܗܘܐ ܠܗ ܦܪܝܣܐ، ܛܒܝܥ ܗܘܐ ܠܗ ܠܐܟܐ ܓܘ ܫܝܟܓܘ ܓܘ ܬܟܣܣ. ܐܘܐ ܝܗܘܐ ܚܕ ܐܘܡܓܝܬ ܝܠܗ، دار نشر ܐܘܡܓܝܬ، ܘܦܝܫ ܗܘܐ ܠܗ ܟܬܝܒܐ ܒܗܣܐ ܕܝܗ ܓܘ ܡܓܠܬܐ ܕالقدس. جريدة القدس ܝܗܘܐ ܚܫܒܢ. ܘܠܐ ܟܣܠܝ ܐܦ ܐܝ. جريدة القدس ܟܬܝܒܐ ܒܗܣܐ ܕܝܗ، ܘܒܬܪ ܕܐܗܐ ܐܢܝ ܡܘܬܒ ܠܗ ܓܘ Amazon. ܕܐܘܐ ܝܠܗ ܓܘ Amazon، ܒܥܝ ܐܙܠ Amazon ܚܙܐ ܠܗ ܬܡܐ. ܐܕܝܘܡ ܦܫܝܛܬܐ ܝܠܗ ܗܕܟ ܒܗܝ ܐܘܪܚܐ ܩܕ ܐܢܫ̈ܐ ܡܬܝ ܓܘ ܐܚܪܢܐ ܐܢܝ ܝܠܗ ܫܩܝܠܐ ܐܝܘܠܝܬܐ. ܐܘܐ ܒܣ ܦܝܫ ܠܝ، ܦܪܝܣ ܠܝ ܠܐܟܐ. ܝܗܘܐ ܒܓܪܒܐ ܒܘܬ ܐܚܘܠ ܕܚܒܪ. ܐܝ ܐܚܘܠ ܕܚܒܪ ܩܘܡ ܠܗ. ܝܥܢܝ، ܟܠ ܝܘܡ ܟܐ ܟܬܒܝܢ ܒܘܬ ܐܚܘܠ ܕܚܒܪ، ܦܝܫ ܠܝ، ܟܠܢ ܟܦܫܝ ܠܝ ܡܨܠܝ ܓܘ ܕܐܘܐ ܟܬܒܐ جرح في خاصرة المطر. ܡܘܬܒܐ ܒܠܫܢܐ ܐܬܘܪܝܐ ܚܛܝܪܐ ܡܘܕܝ ܝܠܗ؟ خاصرة. ܝܥܢܝ ܓܘܬܐ. ܐܝܓܗ ܐܚܪܢܐ ܕܐܟܝ ܡܬܪܓܡܝܬ ܠܗ، ܒܪܝܢ ܓܘ ܓܘܬܐ ܕܡܛܪܐ، ܟܐ ܙܚܡܬ ܝܠܗ ܒܠܚܡܐ، ܠܐ ܝܠܗ ܒܠܚܡܐ. ܨܠܦܐ. ܨܠܦܐ ܓܘ ܓܘܬܐ ܕܡܛܪܐ ܗܕܟܐ ܒܠܫܢܐ. ܨܠܦܐ ܝܢ ܒܪܝܢܐ؟ ܨܠܦܐ ܒܪܝܢܐ ܠܐ ܝܠܗ ܚܒܪܐ ܐܬܘܪܝܐ ܒܚܫܒܐ. ܝܥܢܝ ܐܗܐ ܝܠܗ ܟܬܒܐ ܐܚܪܝܐ ܕܟܬܒ ܠܗ. ܐܘ ܕܝܠܗ ܦܪܝܣܐ، ܠܐ ܐܚܪܝܐ، ܐܝܬ ܠܝ ܓܘ ܒܫܐ. ܗܐ، ܕܝܠܗ ܗܠ ܐܕܝܘܡ ܦܪܝܣܐ، ܝܥܢܝ ܕܝܬ ܦܪܝܣܐ. ܝܥܢܝ ܗܠ ܐܕܝܘܡ ܦܝܫܐ ܝܢܐ ܚܕ، ܠܐ، ܫܒܥܐ ܟܬܒ̈ܐ. ܫܒܥܐ ܟܬܒ̈ܐ ܒܠܫܢܐ ܥܪܒܝܐ. ܒܚܫܒܢ ܫܒܥܐ ܝܠܗ. ܬܪܝ، ܐܪܒܥܐ، ܚܡܫܐ، ܐܢ ܚܕ، ܐܫܬܐ، ܬܪܝ، ܫܒܥܐ. ܫܒܥܐ ܝܢܐ، ܗܐ. ܡܘܫܚܬܐ ܕܠܫܢܐ ܐܬܘܪܝܐ، ܐܝܟܐ ܝܬܘܢ ܦܪܝܣܐ؟ ܠܝܬܘܢ ܥܒܝܕܐ ܚܕ ܟܬܒܐ ܒܠܫܢܐ ܐܬܘܪܝܐ، ܠܐ؟ ܠܐ، ܒܠܐ ܗܠ ܕܝܐ. ܕܙܘܬ. ܣܒܒ ܕܝܐ ܒܠܫܢܐ ܥܪܒܝܐ ܒܘܫ ܝܢ ܒܚܠܐ ܚܕ ܡܪܐ ܚܕ ܡܕܟܪܝ ܠܘܟ. ܠܝܬ ܠܢ ܗܘ ܩܪܘܝܐ ܐܬܘܪܝܐ. ܝܐ، ܒܣ ܐܢ ܡܘܫܚܬܐ ܕܝܬܘܢ ܟܬܝܒܐ ܠܗ ܗܠ ܐܕܝܘܡ ܝܘܡܐ ܒܠܫܢܐ ܐܬܘܪܝܐ، ܦܝܫܐ ܝܢܐ ܟܠܗ ܦܪܝܣܐ ܓܘ ܡܓܠܝܬܐ ܦܪܝܣܐ ܝܢ ܐܝܬ ܚܕܟܡܐ ܡܢܗ، ܝܥܢܝ ܒܨܘܪܐ ܝܠܗ ܗܘܝܐ. ܝܥܢܝ ܠܐ ܢܚܝܠܐ ܚܕ ܡܢܕܝ ܗܪ ܒܐ ܕܙܘܬ. ܝܥܢܝ ܠܝܬ ܣܒܒ ܐܢܐ ܬܢܝܢ ܠܘܟ ܩܨܬ. ܐܢܐ ܓܕ ܝܢ ܓܘ ܐܬܪܐ، ܟܠܣ 1 ܓܘ ܦܪܣ ܚܘܪܝ، ܡܕܪܫܬܐ ܕܦܪܣ ܚܘܪܝ، ܦܝܫܠܝ ܐܚܟܝ ܐܠܦ ܒܝܬ ܝܠܝܦܐ ܗܘܐ ܠܝ ܗܝܓܗ. ܗܝܓܗ ܒܬܪ ܕܗܝܓܗ ܗܠ ܓܕ ܚܫܝ ܒܝܬ ܨܘܒܐ ܠܐ ܢܩܪܝ ܟܘ ܡܢܕܝ. ܘܠܝܬ ܗܘܐ ܟܬܒܐ ܝܕܥܬ ܐܢܬ ܓܢܘܟ ܓܘ ܐܬܪܐ، ܒܠܫܢܐ ܐܬܘܪܝܐ ܠܝܬ ܗܘܐ ܠܐ ܡܕܪܫܝܬܐ ܘܠܐ ܟܬܒܐ ܠܐ ܡܕܪܫܝܬܐ ܘܠܝܬ ܗܘܐ ܦܣܣܐ ܘܠܝܬ ܗܘܐ ܦܣܣܐ ܩܕ ܡܩܪܝ ܗܘܐ. ܐܝܢܐ ܐܝܟܐ ܝܠܦ ܠܘܟ ܘܐܝܡܢ ܝܠܦ ܠܘܟ ܠܫܢܐ ܐܬܘܪܝܐ؟ ܟܝܪܝ ܠܐܟܐ. ܚܪܫܐ ܚܙܐ ܠܝ ܚܕ ܟܬܒܐ ܒܠܫܢܐ ܐܬܘܪܝܐ ܪܒܐ. ܘܫܩܝܠ ܠܝ ܒܫܘܪܝ ܠܝ ܒܓܢܝ ܢܝܚܐ ܒܢܝܚܐ ܒܩܪܝܐ. ܐܝ ܚܕ ܒܘܚܫܢܐ ܬܪܝ ܟܠܣ̈ܐ ܫܩܝܠܐ ܠܢ ܟܣ ܡܝܩܪܐ ܐܘܪܗܡ، ܝܠܕܐ ܐܘܪܗܡ، ܚܕ ܕܐܢܐ ܡܩܪܘܝܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ، ܚܕ ܬܪܝ ܟܠܣ̈ܐ. ܗܘ ܚܕ ܪܒܝ ܣܪܓܘܢ ܐܡܪܝ ܠܗ. ܘܒܣ ܐܚܟܝ ܒܬܪ ܕܗܝܓܗ ܐܢܐ ܒܓܢܝ ܫܩܝܠ ܠܝ، ܝܥܢܝ ܟܡܐ ܕܚܙܐ ܠܝ ܟܬܒܐ ܠܐܟܐ ܒܠܫܢܐ ܐܬܘܪܝܐ ܫܩܝܠ ܠܝ ܘܗܘܐ ܠܝ ܒܩܪܝܐ ܣܦܪܝܘܬܐ ܟܠ. ܘܐܝܬ، ܚܝܪܚ ܠܓܒܐ ܕܡܘܫܚܬܐ ܕܠܫܢܐ ܐܬܘܪܝܐ، ܐܝܬ ܚܕ ܟܬܒܐ ܦܪܝܫܐ ܕܝܠܗ ܒܘܫ ܥܒܝܕܐ ܡܥܒܕܢܘܬܐ ܐܠܘܟܘܢ؟ ܠܐ، ܒܠܐ ܒܘܚܫܢܐ ܟܠܗ ܟܬܒ̈ܐ ܐܬܘܪܝܐ ܥܒܝܕܐ ܝܠܗ ܡܥܒܕܢܘܬܐ. ܣܒܒ ܐܢܐ ܠܐ ܝܘܢ ܫܒܝܩܐ ܚܕ ܟܬܒܐ ܒܠܫܢܐ ܐܬܘܪܝܐ ܐܢ ܣܦܪܝܘܬܐ ܕܠܐ ܝܘܢ ܩܪܝܐ. ܕܘܩ ܡܢ ܟܬܒ̈ܐ ܕܩܨܬܐ ܡܝܫܐܝܠ ܢܐܨܪ ܥܝܣܐ ܘܠܐܢܐ ܫܥܝܪ̈ܐ ܐܚܪ̈ܝܐ ܟܠܗ. ܘܕܝܫܘ ܡܠܟܘ ܐܚܪܢܐ ܝܕܥ ܐܒܐ ܕܝܫܘ ܡܠܟܘ، ܕܟܬܘܪ ܕܝܫܘ ܡܠܟܘ ܝܠܗ ܪܒܐ ܚܝܠܢܐ ܒܣܦܪܝܘܬܐ. ܫܠܡܝ ܩܐܠܗ ܕܝ. ܒܚܝܠܐ ܕܐܠܗܐ ܒܬ ܡܛܝ. ܐܕܝܐ ܒܚܘܫܒܝ ܡܛܐ ܠܗ ܥܕܢܐ ܩܕ ܐܢ ܡܚܒܘܬܘܢ ܕܩܪܘܬܘܢ ܐܝܟ ܕܐܗܐ ܡܫܘܚܬܐ ܐܚܪܬܐ. ܐܝܓܗ ܡܘܕܝ ܓܒܘܬܘܢ، ܡܘܕܝ ܝܬܘܢ ܡܘܕܝ. ܐܡܝ ܒܥܝܬ ܩܪܢ ܠܘܟ ܐܝܐ ܡܫܘܚܬܐ ܝܠܗ ܐܘܠܝܬܐ ܚܫܢܬܐ، ܝܥܢܝ ܟܠܗ ܩܐ ܛܘܦܣܐ ܕܚܫܚ ܒܩܪܝܐ. ܐܝܐ ܝܠܗ بالنسبة ܫܘܢܝܐ ܕܒܪܘܢ ܡܡܝ ܓܘܪܓ ܗܘܡܐ ܥܕܢܐ. ܘܒܝܬ ܥܕܢܐ، ܗܪ ܒܝܬ ܥܕܢܐ ܗܘܐ ܠܗ ܩܨܬ ܕܥܘܡܪܐ ܕالنجاة، سيدة النجاة ܓܘ ܒܓܕܕ. ܐܢ ܦܘܩܐ ܝܗܘܐ ܢܐ ܐܦ ܐܝܐ ܝܗܘܐ ܐܝ ܟܬܝܒܐ ܝܢܐ ܚܕ ܡܫܘܚܬܐ ܒܘܬ ܕܐܢܝ، ܘܐܝܐ ܝܗܘܐ ܚܕ ܬܡܡܬܐ ܩܐ ܕܐܝ ܝܗܘܐ ܣܒܒ ܐܝܐ ܗܘܐ ܠܗ، ܐܝܓܗ ܡܘܬܒܢ ܚܕ ܫܡܐ ܕܐܘܠܝܬܐ ܚܫܢܬܐ ܠܐܘܚܕܢܐ ܕܒܪܘܢܐ ܕܡܡܝ. ܗܠܐ ܕܡܐ ܕܐܢ ܒܢܘܢ̈ܢ ܕܓܘ ܟܪܕܐ ܕܦܝܫ ܠܗܘܢ ܩܛܝܠܐ. ܠܐ ܝܠܗ ܒܪܝܙܐ ܡܢ ܥܠ ܐܪܥܐ ܘܡܢ ܓܘܕܢ̈ܐ ܕܥܘܡܪܐ ܕܒܟܐ ܠܗ. ܘܕܐܟܝ ܣܦܝܚ ܠܗܘܢ ܐܢ ܪܗܝܒܝ̈ܐ ܘܡܚܐ ܠܗܘܢ ܠܒܘܡܒܐ ܘܡܚܐ ܠܗܘܢ ܓܘܠܐ. ܘܩܛܝܠ ܠܗܘܢ ܦܪܝܡ ܠܗܘܢ ܠܒܪܝܪ̈ܐ ܘܡܗܘܡܢ̈ܐ ܘܠܕܡܐ ܠܐܪܥܐ ܫܦܝܚ ܠܗ ܘܓܪܐ ܠܗ. ܩܝܬܠܐ ܒܢܬܝ ܕܠܐ ܗܝܟ ܣܦܪܬܐ. ܩܝܬܠܐ ܒܢܬܝ ܕܠܐ ܗܝܟ ܣܦܪܬܐ ܘܫܡܝܛ ܠܗ ܠܒܝ ܠܚܒܪܐ ܕܡܛܐ ܠܗ. ܕܩܡ ܡܚܓܠ ܠܝ ܡܢ ܢܓܣܬܢ ܒܕܘܢܝܐ ܐܕܝܘܡ ܡܘܕܝ ܒܪܐ ܠܗ. ܠܐ ܝܘܢ ܗܡܘܢܐ ܗܠ ܐܕܝܐ ܟܠ ܚܕ ܙܘܥܐ ܒܦܓܪܝ ܫܠܐ ܠܗ. ܓܘܪܓ ܗܘܡܐ ܒܪܘܢܐ ܕܡܡܝ ܡܕܢܚ ܚܝ̈ܐ ܟܕ ܡܫܘܢܐ ܝܠܗ. ܡܘܕܝ ܒܐܡܪܝ ܠܐܕܡ ܡܡܝ ܘܠܒܪܘܢܐ ܕܡܡܝ ܗܘ ܝܘܚܢܢ. ܕܐܗܐ ܐܗܘܠ ܥܓܙܢܬܐ ܕܥܒܝܕ ܠܗ ܠܚܫܐ ܘܠܕܡܥܐ ܒܥܝܢܢ. ܟܠܗ ܐܘܡܬܢ ܫܥܫ ܠܗ ܠܚܒܪܐ ܐܕܝܘܡ ܚܣܝܪܢ ܠܚܕ ܡܐܡܢܢ. ܚܕ ܙܡܪܐ ܓܘܪܐ ܡܫܡܗܐ ܕܘܢܐ ܡܪܐ ܦܪܝܫ ܠܗ ܡܢܢ. ܒܥܝܢ ܟܬܒܝܢ ܐܢ ܚܒܪ̈ܢܐ ܕܘܢܐ ܟܠܝܗܝ ܪܥܩܐ ܡܢܝ. ܒܥܝܢ ܕܒܟܝܢ ܠܐ ܝܘܢ ܒܡܨܝܐ ܟܠܝܗܝ ܕܡܥ̈ܐ ܒܪܙ ܠܗܘܢ ܒܥܝܢܝ. ܐܟ ܝܐ ܡܪܝܐ ܡܘܕܝ ܒܪܐ ܠܗ ܠܐ ܝܘܢ ܒܝܕܥܝܐ ܐܢܐ ܒܓܢܝ. ܐܗܐ ܡܘܚܝ ܦܝܫ ܠܗ ܫܦܝܠܐ ܘܩܛܝܠ ܠܗ ܠܪܘܚܝ ܘܩܛܝܠ ܠܗ ܠܟܝܢܝ. ܡܢ ܙܥܘܪܘܬܢ ܗܘܝܚ ܬܪܘܢ ܥܡ ܚܕܕܐ ܓܘ ܚܕ ܒܝܬܐ. ܘܫܒܝܪܚ ܘܢܕܝܐ ܓܘ ܕܗܝ ܕܪܬܢ ܟܠ ܩܘܢܓܝܬܐ ܩܨܬ ܗܘܝܬܐ. ܬܟܪܝܢ ܠܝܘܡܐ ܘܐܚܢܢ ܣܚܝܐ ܒܢܗܪܐ ܕܚܒܘܪ ܘܠܛܘ ܡܬܐ. ܒܙܕܘܥܬܐ ܥܠܢ ܕܠܐ ܓܪܩܚ ܗܘܐ ܣܒܝ ܡܚܝܢ ܒܗܝ ܩܛܝܬܐ. ܗܘܝܚ ܬܪܘܢ ܥܡ ܚܕܕܐ ܗܠ ܕܗܘ ܝܘܡܐ ܕܡܛܐ ܠܗ ܥܕܢܐ. ܘܒܓܢܗ ܚܫ ܠܗ ܥܠ ܚܕ ܓܒܐ ܘܐܢܐ ܚܫ ܠܝ ܠܓܒܐ ܐܚܪܢܐ. ܐܟ ܝܐ ܡܪܝܐ ܚܠܦܘܟ ܐܢܐ ܡܘܕܝ ܥܒܝܕ ܠܗ ܒܚܝܢ ܙܒܢܐ. ܕܩܡ ܦܪܫ ܠܢ ܐܕܝܘܡ ܝܘܡܐ ܐܗܐ ܙܒܢܐ ܟܡܐ ܙܠܡܢܐ. ܗܝ ܩܘܡܬܐ ܕܗܘܐ ܠܗ ܒܥܘܡܪܐ، ܩܡ ܚܝܕܐ ܠܟܠܗ ܐܘܡܬܢ. ܘܓܘܪܓ ܗܕܟ ܙܪܥ ܠܗ ܠܚܘܒܐ ܒܠܒܐ ܕܒܢܘܢ̈ܢ، ܒܠܒܐ ܕܒܢܬܢ. ܛܘܒܐ ܕܦܝܫܚ ܗܕܟܐ ܡܚܘܝܕܐ ܒܥܣܩܘܝܬܢ، ܒܚܕܘܝܬܢ، ܕܙܪܩܐ ܫܡܫܢ ܕܝܠܗ ܓܢܝܬܐ ܘܩܛܠܐ ܠܚܫܟܐ ܕܓܘ ܡܬܘܬܢ. ܠܐ ܝܠܗ ܡܝܬܐ ܘܗܝܟ ܠܐ ܡܐܬ ܩܠܗ ܒܙܢܓܪ ܓܘ ܢܬܝܬܢ. ܘܕܐܡ ܒܚܝܢ ܗܕܟܐ ܒܠܒܢ، ܐܦܢ ܪܚܩ ܠܗ ܡܩܡ ܥܝܢܬܢ. ܡܢܝ ܕܥܒܕ ܓܢܗ ܦܘܢܕܐ ܕܒܗܪܢ ܠܐܘܪܚܐ ܕܗܝ ܚܝܘܬܢ، ܗܝܟ ܠܐ ܡܐܬ، ܒܚܝܐ ܠܐܒܕ، ܟܘܟܒܐ ܒܠܓܠܓ ܓܘ ܬܫܥܝܬܢ. ܐܝܐ ܝܠܗ ܦܝܫܬܐ ܟܬܝܒܬܐ ܒ11/17/2010. ܗܘܐ ܢܝܚܐ ܘܐܠܗܐ ܡܢܚ ܠܗ، ܫܒܘܩ ܗܘܐ ܠܗ ܠܐܢܝ ܫܢ̈ܐ ܙܒܢܢܝ̈ܐ ܕܠܐ ܒܥܕܢܐ. ܟܡܐ ܫܢ̈ܐ ܗܘܐ ܦܝܫ، ܠܐ ܡܛܠܒ. 58 ܫܢ̈ܐ. 58 ܫܢ̈ܐ. ܗܘܐ ܢܝܚܐ. ܗܠܐ ܣܝܡܐ. ܪܒܐ ܨܦܝܝ ܡܕܥܢܘܬܐ ܝܗܒܠܘܟܘܢ ܒܘܬ ܟܬܒ̈ܐ ܕܝܬܘܢ ܦܪܝܣܐ ܠܗܝ، ܘܐܢܐ ܐܢ ܡܘܫܚܬ̈ܐ ܕܝܢܐ ܡܛܝܐ ܠܐܝܕܝ ܘܐܢ ܕܝܘܢ ܩܪܝܐ ܠܗܝ، ܓܘ ܟܠ ܓܪܓܐ ܕܝܬܘܢ ܟܬܝܒܐ ܠܗ، ܐܢ ܗܘܐ ܡܐ ܗܘܐ، ܗܪ ܒܚܙܝܐ ܝܘܢ ܪܥܫܬܐ ܐܘܡܬܢܝܬܐ ܓܘܗ. ܐܢܐ ܗܕܟܐ ܪܥܫܢ ܓܘ ܟܠ ܓܪܓܐ، ܓܘ ܟܠ ܡܫܘܚܬܐ، ܟܐ ܚܙܢ ܪܥܫܬܐ ܐܘܡܬܢܝܬܐ. ܡܢ ܗܕܟ، ܒܛܠܒܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܥܒܕܘܟܘܢ ܐܘܡܬܢܝ̈ܐ، ܐܝܡܢ ܡܫܘܪܝܢܐ ܘܕܐܟܝ ܡܫܘܪܝܢܐ ܘܕܐܟܝ ܪܚܫܢܐ ܠܩܕܡܐ. ܠܐ ܪܒܝ، ܐܢܐ ܒܚܝܠܝ ܟܠ ܚܕ ܐܬܘܪܐ، ܠܐ ܐܚܟܝ ܐܢܐ ܘܐܢܬ، ܟܠ ܚܕ ܐܬܘܪܐ ܓܪܓ ܗܘܐ ܠܗ ܪܥܫܬܐ ܐܘܡܬܢܝܬܐ. ܒܪܢܫܐ ܠܐ ܗܘܐ ܠܗ ܪܥܫܬܐ ܐܘܡܬܢܝܬܐ، ܐܝ ܐܘܡܬܐ ܠܐ ܦܝܫܐ. ܕܘܙܘܬܐ. ܗܝܓܗ ܩܐ ܒܘܬ ܗܕܟ ܝܥܢܝ ܓܪܓ ܟܠ ܐܬܘܪܝܐ ܗܘܐ ܠܗ ܪܥܫܬܐ ܐܘܡܬܢܝܬܐ. ܗܝܓܗ ܕܗܘܝܐ ܪܥܫܬܐ ܐܘܡܬܢܝܬܐ، ܒܚܫܒܢ ܐܝ ܐܘܡܬܐ ܕܗܘܝܐ ܒܚܝܐ ܟܠܗ ܙܒܢܐ. ܐܢ ܠܐ ܗܘܐ ܠܗ ܪܥܫܬܐ ܐܘܡܬܢܝܬܐ، ܐܘܡܬܐ ܦܪܩܐ ܝܠܗ. ܐܢܐ، ܝܥܢܝ ܐܚܢܝ ܩܝܡܚ ܓܘ ܡܬܘܬܐ ܕܚܒܘܪ. ܝܕܥܬ ܓܢܘܟ، ܐܢ ܫܢ̈ܐ ܝܗܘܐ ܓܘ ܫܒܥܝ̈ܐ، ܝܗܘܐ ܚܝܘܬܐ ܦܫܝܛܬܐ ܪܒܐ. ܠܐ ܝܘܚ ܐܕܝܘܡ ܝܘܡܐ، ܪܒܐ ܫܘܚܠܦ̈ܐ ܒܪܐ ܠܗ ܓܘ ܕܘܢܝܐ. ܬܝܒ ܠܢ، ܝܥܢܝ، ܐܢܐ ܗܘܝܢ ܓܘ ܡܢ 14 ܫܢ̈ܐ، ܗܘܝܢ ܗܕܡܐ ܓܘ ܡܛܟܣܬܐ. ܒܬܪ ܚܕܟܡܐ ܫܢ̈ܐ، ܫܢܬ 77، ܦܝܫܠܗ ܡܫܘܬܐܣܐ ܓܒܐ ܐܬܘܪܝܐ ܕܝܡܘܩܪܛܝܐ. ܐܢܐ ܝܘܢ ܚܕ ܡܢ ܕܗܘ ܠܘܡܕܐ ܩܕܡܝܐ ܕܓܒܐ ܕܡܫܘܬܐܣܐ. ܦܝܫ ܗܘܐ ܠܗ ܡܫܘܬܐܣܐ ܓܘ ܐܬܪܐ ܕܣܘܪܝܐ؟ ܗܐ، ܓܘ ܡܬܘܬܐ ܕܚܒܘܪ. ܓܘ ܡܬܘܬܐ ܕܚܒܘܪ. ܬܡܐ ܝܘܢ. ܝܕܥܬ ܓܢܘܟ ܒܝܬ ܥܕܢܐ ܝܗܘܐ ܙܚܡܬ ܦܘܠܚܢܐ ܐܘܡܬܢܝܐ ܪܒܐ، ܪܒܐ ܝܕܥܢ. ܪܒܐ ܡܙܕܝܢܬܐ ܝܗܘܐ. ܐܝܢܐ ܢܝܫܐ ܕܝܕܢ ܠܐ ܝܗܘܐ ܝܥܢܝ ܩܕ ܥܒܕܐ ܦܘܠܚܢܐ ܓܘܪܐ، ܝܗܘܐ ܚܕܐ ܡܪܥܫܬܐ ܩܐ ܒܢܘܢ̈ܐ ܕܐܘܡܬܢ ܝܗܘܐ ܐܚܟܝ. ܣܒܒ ܠܝܬ ܠܢ ܗܝ ܡܨܝܬܐ ܩܕ ܡܨܚ ܥܒܕܚ ܚܕ ܫܘܚܠܦܐ. ܘܒܘܫ ܪܒܐ ܝܥܢܝ ܗܝܓܗ ܗܝ ܥܕܢܐ ܝܗܘܐ ܗܝܪܬܐ ܩܐ ܒܝܬ ܨܘܒܐ، ܐܢ ܓܘܢܩ̈ܐ ܕܒܝܬ ܨܘܒܐ ܓܘ ܚܠܒ ܝܗܘܐ، ܐܚܘܬܐ ܕܡܪܝ ܢܪܣܝ ܝܗܘܐ. ܝܥܢܝ ܥܒܝܕܚ ܥܒܕܘܝܬ̈ܐ ܘܙܪܥܚ ܪܥܫܬܐ ܐܘܡܬܢܝܬܐ ܐܝܟ ܡܨܝܬܢ. ܘܗܠ ܐܕܝܘܡ ܝܘܡܐ ܐܢܐ ܕܗܘܐ ܠܢ ܫܘܚܠܦ̈ܐ ܐܚܪ̈ܝܐ، ܪܒܐ، ܚܕܐ ܓܗܐ ܕܐܡܪܝ، ܕܡܘܕܝ ܐܡܪܝ ܢܘ ܚܣܪܢܝ ܪܒܐ. ܕܐ ܕܐܝܐ ܒܓܢܢ. ܣܒܒ ܐܝܓܗ ܕܗܘܝ ܚܕ ܓܘܫܡܐ ܐܘܡܬܢܝܐ ܠܝܬ ܠܗ ܗܝ ܡܨܝܬܐ، ܝܥܢܝ ܕܘܙ، ܝܥܢܝ ܐܚܢܝ ܥܒܝܕܚ ܫܘܬܐܣ̈ܐ، ܝܥܢܝ ܓܘܫܡܐ ܐܘܡܬܢܝܐ، ܐܝܢܐ ܠܝܬ ܠܢ ܗܝܟ ܐܣܘܪܐ ܡܢ ܕܘܟܢ̈ܐ ܐܚܪ̈ܢܐ ܩܕ ܝܥܢܝ ܣܢܕܝ ܠܢ ܘܡܟܠܐ ܠܢ ܠܐܩܠܐ. ܕܝܠܢܐܝܬ، ܝܥܢܝ ܐܢ ܗܘܐ ܟܟܐ، ܐܢ ܗܘܐ ܙܘܙܐ، ܐܢ ܗܘܐ ܪܒܐ ܚܕܝܐ ܕܝܠܗ ܒܗܘܝܐ. ܐܚܢܝ ܠܐ ܝܘܚ ܓܘܝܓܐ ܒܦܣܘܥܬܐ. ܗܘܝܚ ܐܢܫ̈ܐ ܕܫܠܡܐ، ܝܥܢܝ ܐܦܢ ܝܘܚ ܡܫܘܬܐܣܐ ܓܘܫܡܐ ܐܘܡܬܢܝܐ، ܐܝܢܐ ܒܘܫ ܪܒܐ ܗܘܝܚ ܐܢܫ̈ܐ ܕܫܠܡܐ. ܐܚܟܝ ܝܗܘܐ ܬܚܡܢܬܐ ܒܝܬ ܥܕܢܐ، ܩܐ ܕܗܝ ܥܕܢܐ، ܙܪܥܬܐ ܕܪܥܫܬܐ ܐܘܡܬܢܝܬܐ ܓܘ ܟܠ ܚܕ ܒܪܢܫܐ ܐܬܘܪܝܐ. ܘܒܚܝܠܝ ܝܥܢܝ ܡܨܚ ܥܒܝܕܚ ܚܕ ܡܢܕܝ. ܘܒܬܪ ܐܬܐ ܠܘܟܘܢ ܠܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܗܪ ܬܡܡ ܠܘܟܘܢ ܐܢܐ ܗܪ ܡܓܕ ܝܢ ܐܬܝܐ ܗܠ ܩܛܘܣ ܐܢܐ ܬܪܝ ܫܢ̈ܐ ܐܚܪ̈ܝܐ ܒܬܪ ܐܗܘܠܬܐ ܕܚܒܘܪ، ܚܕܐ ܓܗܐ ܕܐܡܪܬ ܝܥܢܝ ܫܡܝܛ ܠܗ ܠܚܨܐ ܕܒܪܢܫܐ. ܘܝܠܝ ܚܕܟܐ ܘܦܝܫܠܝ ܒܬܪ ܕܗܝܓܗ ܚܘܠܡܢܐܝܬ ܦܓܪܐ، ܚܕܟܐ ܠܐ ܝܢܐ ܪܒܐ ܨܦܝܝ، ܦܝܫܠܝ ܪܚܝܩܐ ܡܢ ܕܐܢܐ ܐܗܘܠܬܐ. ܐܚܟܝ ܕܝܗ ܣܦܝܩܐ ܩܐ ܦܪܣܐ ܟܬܒܝܬܝ ܒܣ ܕܝܗ. ܪܒܐ ܨܦܝܝ. ܐܝܢܐ، ܝܥܢܝ، ܩܐ ܛܘܦܣܐ ܐܢܐ ܡܘܕܟܪܢ ܠܘܟ، 45 ܫܢ̈ܐ ܦܠܚܐ ܝܢܐ ܓܘ ܦܘܠܚܢܐ ܐܘܡܬܢܝܐ، ܐܝܢܐ ܠܐ ܝܢ ܗܘܝܐ ܦܘܠܝܛܝܩܝܐ. ܣܒܒ ܠܐ ܡܨܝܢ. ܐܝܢܐ ܗܪ ܐܘܡܬܢܝܐ ܗܘܝܢ ܘܗܠ ܕܝܐ ܐܘܡܬܢܝܐ ܕܗܘܝܢ. ܣܒܒ ܦܘܠܝܛܝܩܝܐ ܠܐ ܡܨܝܢ. ܐܢܐ، ܝܥܢܝ، ܐܝܬ ܪܒܐ ܦܪܡܘ ܠܗ ܦܘܠܝܛܝܩܝܘܬܐ إنه ܕܘܓܠܐ ܝܠܗ ܘܥܠܕܝܬܐ ܝܠܗ ܘܡܚܪܒܬܐ ܝܠܗ ܘܠܐ ܝܕܥܢ ܗܝܟ ܡܢܕܝ. ܝܥܢܝ ܚܕ ܘܠܐ ܚܕ ܓܘܫܡܐ ܐܘܡܬܢܝܐ ܐܬܘܪܝܐ ܒܥܝܐ ܕܐܬܐ ܦܘܠܝܛܝܩܝܘܬܐ ܩܐܠܝ، ܗܘ ܚܠܛܐ ܝܠܗ. ܐܚܢܝ ܝܘܚ ܐܘܡܬܢܝ̈ܐ، ܒܢܘܢ̈ܐ ܕܚܕܐ ܐܘܡܬܐ، ܓܪܓ ܗܘܚ ܐܘܡܬܢܝ̈ܐ ܡܚܕܕܐ ܦܘܠܝܛܝܩܝ̈ܐ ܡܢ ܐܢܫ̈ܐ ܢܘܟܪ̈ܝܐ. ܝܥܢܝ ܐܝܐ ܝܕܥܢ. ܗܝܓܗ ܐܚܢܝ ܗܘܝܐ ܝܠܗ ܒܗܦܟܐ. ܕܐܝ ܕܐܟܝ ܘܗܘܝܚ ܡܚܕܕܐ ܦܘܠܝܛܝܩܝ̈ܐ، ܘܠܐ ܡܢܕܝ ܠܐ ܝܠܗ ܒܣܝܡܐ. ܗܝܓܗ ܩܐ ܒܘܬ ܗܕܟ، ܝܥܢܝ ܐܢܐ ܚܙܝܐ ܠܝ ܓܢܝ إنه ܚܕܟܡܐ ܪܚܩܐ، ܐܚܟܝ ܣܦܩܝܢ ܩܐ ܟܬܒܝ̈ܬܝ ܘܒܣ. ܒܣ ܐܝܐ ܠܐ ܝܠܗ ܒܣ، ܡܪܕ ܐܡܝܪܝ ܒܚܙܝܐ ܪܒܐ. ܠܐ، ܐܝܬ ܚܕ ܡܢܕܝ ܪܒܐ ܐܘܡܬܢܝܘܬܐ ܓܘ ܟܬܒܝ̈ܬܘܟ. ܐܝܬ ܚܕ ܡܢܕܝ، ܝܥܢܝ ܩܐ ܒܘܬ، ܝܥܢܝ ܥܕܢܐ ܡܛܐ ܠܗ ܐܚܢܝ ܓܘܪ̈ܐ ܚܕܟܡܐ ܒܫܢ̈ܐ ܓܪܓ ܪܚܩܚ. ܕܘܙܘܬܐ، ܝܥܢܝ ܒܬܪ ܗܘܐ ܠܗ ܐܝܐ، ܐܘܐ ܐܗܘܠ، ܝܢ ܐܘܐ ܫܘܚܠܦܐ ܕܗܘܐ ܠܗ ܓܘ ܕܘܢܝܐ ܘܓܘ ܡܕܢܚܐ ܘܕܝܠܢܐܝܬ ܓܘ ܚܒܘܪ ܘܓܘ ܡܘܨܠ ܓܘ ܕܐܢܐ ܕܘܟܢ̈ܐ. ܐܚܢܝ ܕܝܘܚ ܗܘܝܐ ܥܬܝܩ̈ܐ ܓܪܓ ܪܚܩܚ. ܐܢܐ ܝܥܢܝ ܝܠܗ ܬܚܡܢܬܝ، ܐܢܐ ܠܐ ܝܕܥܢ، ܒܠܟܐ ܚܕܟܡܐ ܐܚܪ̈ܢܐ ܟܠܐ ܕܪܩܘܒܠ ܕܐܝܐ ܬܚܡܢܬܐ. ܐܢܐ ܓܘܢܩ̈ܐ ܚܕܬ̈ܐ ܕܝܠܗ ܒܩܝܡܐ ܓܘ ܕܐܢܐ ܐܬܪ̈ܘܬܐ، ܓܪܓ ܝܗܒܠܚ ܠܗ ܐܘܠܝܬܐ ܐܠܗ. ܐܢܝ ܫܒܩܚ ܠܗ ܓܘܓܝ ܣܒܒ ܐܢܝ ܒܫܬܝܐ ܡܨܝܢ̈ܐ ܡܢܢ. ܐܢܐ ܐܝܬ ܚܕ ܡܢܕܝ، ܐܢܐ ܓܘܢܩ̈ܐ ܕܝܠܗ ܒܩܝܡܐ ܓܘ ܕܐܢܐ ܐܬܪ̈ܘܬܐ، ܝܠܗ ܚܕܟܡܐ ܓܘܢܩ̈ܐ ܝܠܗ ܨܦܝܐ. ܠܝܬ ܠܗ ܐܢ ܡܪܥܐ ܕܝܘܚ ܐܚܢܝ ܡܘܬܝܐ ܡܢܢܝ ܡܢ ܕܐܢ ܐܬܪ̈ܘܬܐ. ܠܝܬ ܠܗ ܗܘ ܕܘܓܠܐ، ܝܥܢܝ ܠܐ ܝܕܥܝ ܡܕܓܠܝ ܠܐܢܫ̈ܐ، ܠܐ ܡܥܠܕܝ ܐܢܫ̈ܐ، ܝܠܗ ܚܕܟܡܐ ܐܢܫ̈ܐ ܡܗܘܡܢ̈ܐ، ܚܕܟܡܐ ܓܘܢܩ̈ܐ ܨܦܝܐ ܝܠܗ، ܝܥܢܝ ܐܝܓܗ ܕܦܠܚܝ ܝܕܥܝ ܕܐܟܝ ܦܠܚܝ. ܩܐ ܒܘܬ ܗܕܟ ܝܥܢܝ ܐܢܐ ܒܚܝܠܝ، ܐܢܐ ܓܘܫܡܐ ܐܘܡܬܢܝܐ ܟܠܗ ܦܝܫܝ ܒܐܝܕܬ̈ܐ ܕܓܘܢܩ̈ܐ ܚܕܬ̈ܐ ܕܝܠܗ ܒܩܝܡܐ ܓܘ ܕܐܢܐ ܐܬܪ̈ܘܬܐ، ܣܒܒ ܐܢܝ ܡܨܝ ܡܡܛܠܐ ܩܠܐ ܕܨܘܬܐ ܠܡܕܒܪܢܐ ܕܐܬܪ̈ܘܬܐ. ܒܣ ܐܦ ܐܢܐ ܓܘܢܩ̈ܐ ܣܢܝܩ̈ܐ ܝܢܐ ܕܦܠܚܝ ܥܡ ܐܢܫ̈ܐ ܕܝܢܐ ܥܒܝܪ̈ܐ ܒܢܣܝܢܐ. ܝܥܢܝ ܐܝܐ ܡܚܕ ܐܡܪܬ ܡܡܛܝܬܐ ܕܫܘܠܐ، ܐܘܠܝܬܐ، ܪܒܝ ܐܝܡܐ ܝܘܒܠܐ ܕܒܩܝܡܐ ܝܢܐ. ܐܢܐ ܒܠܟܐ ܠܐ ܝܘܢ ܡܝܐ ܬܚܡܢܬܐ، ܝܘܢ، ܠܐ، ܐܢܐ ܪܥܝܢܐ ܓܢܝ. ܝܘܢ ܡܢ ܕܐܝܐ ܬܚܡܢܬܐ ܐܝܡܐ، ܩܐ ܛܘܦܣܐ، ܝܥܢܝ ܝܘܚ ܓܘ ܚܕ ܐܬܪܐ، ܓܢܗ. ܐܚܢܝ ܐܢܫ̈ܐ ܦܝܫܢ ܓܘܪ̈ܐ، ܩܝܡ ܠܗ ܚܕܟܡܐ ܓܘܢܩ̈ܐ ܒܬܪܢ ܗܪ ܬܡܐ. ܢܣܝܢܐ ܕܝܢ ܡܨܚ ܕܝܗܒܚ ܠܗ ܠܐܗܐ. ܐܝܢܐ ܐܝܓܗ ܕܝܘܚ ܐܚܢܝ ܒܝܫܝܐ ܡܬܚܡܢܝܬ̈ܐ ܦܪ̈ܝܫܐ ܡܢ ܐܬܪ̈ܘܬܐ، ܚܕܟܡܐ ܓܘܢܩ̈ܐ ܒܩܝܡܐ ܠܐܟܐ ܓܘ ܚܕܟܡܐ ܬܚܡܢܝܬ̈ܐ ܦܪ̈ܝܫܐ ܝܠܗ ܗܘܝܐ ܚܕܟܡܐ ܙܚܡܬ. ܐܚܢܝ ܝܘ ܥܒܕܚ ܟܪ ܐܠܗ ܒܡܚܪܒܬܐ. ܡܚܪܒܬܐ ܥܒܕܚ، ܠܐ ܡܓܘܓܐ ܗܝ ܐܘܪܚܐ ܕܘܙ. ܠܐ، ܫܒܩܚ ܠܗ ܐܢܝ، ܣܒܒ ܗܘܝܐ ܝܠܗ، ܝܥܢܝ ܚܝܘܬܐ ܗܘܝܐ ܝܠܗ ܡܛܘܪܢܘܬܐ ܓܘ ܚܝܘܬܐ. يومياً، ܝܥܢܝ ܟܠ ܝܘܡ ܐܝܬ ܡܛܘܪܢܘܬܐ. ܐܢܐ ܓܘܢܩ̈ܐ ܚܕܬ̈ܐ، ܒܚܫܒܢ ܝܘܠܦܢܐ ܒܘܫ ܚܝܠܢܐ ܡܢ ܝܘܠܦܢܐ ܐܠܦܐ ܓܗ̈ܐ ܒܪܒܐ. ܗܠܒܬ، ܟܡܐ ܘܐܝܬ ܠܗ ܬܚܡܢܝܬ̈ܐ ܕܓܢܝܗܝ ܚܕܬ̈ܐ، ܘܐܝܬ ܠܗ ܐܘܪ̈ܚܬܐ ܕܓܢܝܗܝ ܝܕܥܝ ܕܐܟܝ ܡܛܐ. ܩܐ ܒܘܬ ܗܕܟ ܐܢܐ ܫܒܩܝܢ ܠܗ ܐܢܝ ܫܩܠܝ ܠܗ ܐܝܐ ܘܠܝܬܐ ܘܓܘܓܝ ܒܚܫܒܢ ܒܘܫ ܡܨܝ ܦܠܚܝ ܡܢܢ. ܪܒܐ ܨܦܝܝ ܬܚܡܢܬܐ ܝܠܗ. ܘܗܠܒܬ، ܟܡܐ ܕܝܠܗ ܐܬܝܐ ܘܫܘܚܠܦ̈ܐ ܥܒܪܐ ܝܢܐ ܓܘ ܚܝ̈ܐ ܕܒܪܢܫܐ، ܡܪܕܘܬܐ ܡܫܚܠܘܦܐ ܝܠܗ، ܘܐܢܝ ܕܝܢܐ ܒܩܝܡܐ ܝܕܥܝ ܡܢܕܝܢ̈ܐ ܐܚܢܝ ܠܐ ܡܛܚ ܠܗ. ܙܒܢܐ ܡܫܚܠܘܦܐ ܝܠܗ ܘܐܢܝ ܒܓܘܓܐ ܝܢܐ ܡܢ ܙܒܢܐ. ܘܗܕܝܐ ܐܚܘܢܝ ܝܩܝܪܐ، ܕܝܗ ܗܘܝ ܒܚܙܝܐ ܡܛܘܝܐ ܠܘܟ ܝܢ ܡܗܘܙܪܘܟ ܚܕܐ ܡܫܘܚܬܐ ܩܕ ܩܪܬ ܠܢ. ܗܝܓܗ ܦܩܕܘܢ ܡܫܡܥܘܢ، ܕܫܡܥܚ ܠܡܫܘܚܬܘܟܘܢ. ܐܝܐ ܝܠܗ ܚܘܬ ܫܡܐ ܕܘܠܛܘ، ܗܝ ܡܬܐ ܕܝܘܢ ܒܪܝܐ ܓܘܗ، ܝܠܗ ܚܕ ܡܢ ܬܘܚܪ̈ܢܐ ܐܝܟ ܕܐܡܪ ܐܢܫܐ. ܘܗܕܟܐ ܒܐܡܪܐ، ܐܡܪܢ ܓܘ ܡܬܐ ܕܘܠܛܘ ܒܫܪܐ ܕܡܪܬܝ ܡܪܝܡ، ܕܒܝܗ ܒܢܝ̈ ܥܡܢ ܡܙܝܚܝ ܕܐܝܡ، ܦܘܚܐ ܚܡܝܡܐ ܩܝܛܐ ܟܐ ܢܫܡ، ܘܚܕ ܓܘܢܐ ܦܪܝܫܐ ܓܘ ܐܘܦܩܐ ܪܫܡ. ܚܕ ܟܢܫܐ ܓܘܪܐ ܓܡܝܥܐ ܗܘܐ ܬܡܐ، ܡܥܒܘܪܐ ܠܥܕܢܐ ܒܚܘܒܐ ܘܒܘܣܡܐ، ܕܥܘܠܐ ܘܙܘܪܢܐ ܒܩܠܝܗܝ ܒܣܝܡܐ، ܘܐܢܫ̈ܐ ܒܪܩܕܐ ܪܩܕܐ ܕܬܘܠܡܐ. ܩܝܬ ܠܗܘܢ ܥܝܢܬܝ ܒܝܗ ܒܪܩܕܐ، ܪܩܕܐ ܫܦܝܪܐ ܒܩܘܡܗ ܢܩܝܕܐ. ܠܒܝ ܢܕܝܘܐ ܠܗ ܘܒܚܒܪܝ ܠܐ ܥܒܕܐ، ܡܚܙܘܝܐ ܠܓܢܗ ܕܟܡܐ ܝܠܗ ܪܩܕܐ. ܩܘܪܒܢܝ ܠܟܣܠܗ ܘܦܫܝܛܐ ܠܝ ܐܝܕܝ، ܘܪܥܫ ܠܝ ܒܠܘܚܐ ܘܘܨܠܝ ܘܪܝܕܝ. ܠܐ ܝܗܘܐ ܥܠ ܒܠܝ ܘܠܝܬ ܗܘܐ ܗܝܟ ܡܢܕܝ، ܐܕܝܘܡ ܓܘ ܫܗܪܐ ܬܦܝܩ ܠܝ ܒܝܕܝܕܝ. ܡܢ ܒܬܪ ܚܕ ܫܠܡܐ ܘܫܩܠܬܐ ܘܝܗܒܠܬܐ، ܡܘܕܝ ܝܠܗ ܫܡܟܝ؟ ܐܡܝܪܝ ܝܐ ܚܡܬܐ. ܓܘܘܒ ܠܗ ܘܐܡܝܪܗ ܒܚܕܐ ܡܟܝܟܘܬܐ، ܫܡܝ ܢܝܢܘܝܬܐ ܡܢ ܡܬܐ ܕܪܘܡܬܐ. ܡܘܚܙܐ ܠܗ ܚܘܒܐ ܘܡܘܚܙܐ ܠܗ ܚܢܢܐ، ܬܪܘܝܗܝ ܡܘܚܒ̈ܐ ܦܝܫ ܠܗܘܢ ܚܕܐ ܥܕܢܐ. ܡܗܕܟܐ ܟܐ ܐܡܪܝ ܚܘܒܐ ܚܝܠܢܐ، ܡܢܓܣܬܢ ܐܬܐ ܕܠܐ ܝܕܥܐ ܒܓܢܐ. ܕܘܠܐ ܘܙܘܪܢܐ ܦܪܝܩ ܠܗܘܢ ܡܢ ܡܚܝܐ، ܘܪܩܕܐ ܟܠܐ ܠܗܘܢ ܡܫܘܪܐ ܒܢܕܝܐ. ܘܐܢܐ ܘܡܘܚܒܬܐ ܟܡܝܚ ܗܘܐ ܒܚܕܝܐ، ܕܒܥܝܢܬܢ ܒܪܐ ܠܗ ܗܕܟܐ ܗܘܓܝܐ. ܟܠܐ ܠܢ ܠܚܕ ܓܒܐ ܘܢܦܝܠ ܠܢ ܒܬܫܘܝܫܬܐ، ܘܗܡܙܡܬܐ ܡܢܝ ܘܡܢܗ ܗܡܙܡܬܐ. ܥܒܝܪܢ ܚܕܐ ܨܘܚܒܬ ܪܒܐ ܒܣܝܡܬܐ، ܡܐܟ ܕܗܘܚ ܬܪܘܝܗܝ ܬܦܝܩܐ ܡܢ ܩܡܬܐ. ܫܡܫܐ ܡܫܘܪܐ ܠܗ ܒܐܘܦܩܐ ܒܓܢܝܐ، ܘܪܓܫܝܬܐ ܕܚܘܒܐ ܒܕܡܢ ܒܨܚܝܐ. ܕܐܟܝ ܒܬ ܦܪܫܚ ܘܗܠܐ ܒܫܘܪܝܐ، ܘܠܐ ܩܛܝܦܐ ܠܛܥܘܢܬܐ ܕܚܘܒܢ ܩܕܡܝܐ. ܡܢ ܩܕܡ ܕܚܒܩܢܗ ܚܦܝܩ ܠܗ ܩܬܝ، ܘܐܡܝܪܗ ܦܘܫ ܒܫܝܢܐ ܝܐ ܢܘܗܪܐ ܕܚܝܝ. ܟܠܐ ܠܝ ܡܐܟ ܫܒܝܚܐ ܘܗܪܗܪܐ ܒܕܡܝ، ܘܡܢܓܣܬܢ ܚܓܝܠ ܠܝ ܐܝܢܐ ܓܘ ܚܠܡܝ. ܒܣܡܐ ܓܢܘܟ. ܫܪܪܐ ܡܘܫܚܬܘܟ ܟܠܢ ܣܩܠܢ̈ܐ ܘܒܣܝܡ̈ܐ ܘܡܠܝܢ̈ܐ ܣܘܟܠܐ. ܒܣܝܡܐ ܪܒܐ. ܗܕܝܐ ܡܛܐ ܠܢ ܠܚܘܬܡܐ ܕܐܝܐ ܬܦܩܬܢ، ܘܐܢ ܐܝܬܠܘܟܘܢ ܡܢܕܝ ܕܐܡܪܝܬܘܢ ܩܐ ܦܪ̈ܓܢܢ ܚܒܝܒ̈ܐ، ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܚܪܢܐ ܩܕܡ ܟܠ ܚܕ ܡܢܕܝ، ܐܢܐ ܒܛܠܒܢ ܡܢ ܫܘܬܐܣ̈ܐ ܕܝܢ، ܟܡܐ ܕܝܠܗ ܓܘ ܬܒܝܠ ܟܠܗ. ܠܐ، ܝܐ ܩܐ ܛܘܦܣܐ ܠܐ ܡܕܟܪܝܢ ܐܚܟܝ ܒܚܕ ܕܘܟܬܐ. إنه ܐܟܠܝ ܚܡ ܟܬܒ̈ܐ. ܝܥܢܝ ܘܐܡܢ̈ܐ ܘܐܢܢ̈ܐ ܟܠܗ ܐܝܟ ܕܡܨܝܬܐ. ܗܪ ܗܕܐ ܡܪܕܢ ܒܛܠܒܢ ܡܢ ܓܘܢܩ̈ܐ، ܝܥܢܝ ܥܠܝܡ̈ܐ ܘܥܠܝܡܬ̈ܐ ܕܝܢ، إنه ܩܕ ܐܟܠܝ ܚܡ ܕܩܪܝܢܐ. ܝܥܢܝ ܠܐ ܡܬܚܡܢܝ إنه ܐܚܟܝ ܐܙܠܝ ܠمدرسة، ܠܡܕܪܫܬܐ، ܩܪܝ ܐܚܟܝ ܐܢ ܟܬܒ̈ܐ ܘܦܠܛܝ ܘܦܪܩ ܠܗ. ܓܪܓ ܗܡܫܐ ܗܘܝ ܒܩܪܝܐ. ܐܚܟܝ ܐܝܐ أول مطلب ܝܥܢܝ. ܣܒܒ ܐܝܓܗ ܕܝܠܗ ܚܕ ܟܬܒܐ ܒܕܘܙܘܬܐ ܒܟܬܒܐ، ܝܥܢܝ ܐܢܐ ܩܐ ܛܘܦܣܐ ܐܝܓܗ ܕܝܢ ܦܠܘܛܐ ܚܕ ܟܬܒܐ، ܝܥܢܝ ܒܪܢܫܐ ܐܬܘܪܝܐ ܕܝܠܢܐܝܬ، ܐܝܓܗ ܕܠܐ ܐܟܠ ܠܗ ܚܡ، ܝܐ ܐܚܝ ܐܢܬ ܩܪܝ ܠܗ، ܘܟܬܘܒܐ ܗܣܐ ܟܘܡܐ ܕܝܬ ܒܥܝܬ ܡܚܝܬ ܠܝ، ܡܚܙܝܬ ܩܪܝܛܝܩܐ ܕܝܗ ܩܐܠܝ، ܡܚܙܝ ܟܡܐ ܕܒܥܝܬ، ܐܚܟܝ ܩܪܝ ܠܗ ܘܐܟܘܠ ܚܡ ܒܕܐܘܐ ܟܬܒܐ. ܝܥܢܝ ܠܐ ܒܥܝܢ ܐܢܐ، ܝܥܢܝ ܝܠܗ ܪܒܐ ܙܚܡܬ، ܐܕܝܐ ܐܢܐ ܐܢܐ ܫܒܥܐ ܟܬܒ̈ܐ، ܗܠ ܕܝܐ ܕܝܢ ܦܪܝܣܐ، ܐܢܐ ܒܗܘܝܐ ܝܠܗ ܒܩܛܥܝܢ ܡܢ ܠܚܡܐ ܕܒܢܘܢ̈ܝ ܘܒܢܬ̈ܝ، ܘܩܕ ܦܠܛܢ ܐܢܐ ܟܬܒ̈ܐ ܕܝܠܢܐܝܬ، ܘܐܝܓܗ ܕܠܐ ܝܠܗ ܐܙܠܝ، ܠܐ ܓܡܪܐ ܐܙܠܝ ܙܒܢܝ ܠܗ ܝܢ ܚܕ ܡܢܕܝ، ܐܟܠܝ ܚܕ ܡܢܕܝ ܕܐܗܐ. ܝܗܒܝ ܠܗ ܗܘ ܐܝܩܪܐ ܕܓܢܐ، ܝܥܢܝ 15، ܝܥܢܝ ܐܢܐ ܚܕ ܓܢܝ ܐܝܬ ܠܝ ܬܚܡܢܬܐ، ܥܒܕܢ ܚܕ ܡܢܕܝ ܓܘ ܚܝܘܬܝ، ܐܦܢ ܗܘܐ ܚܕܟܐ ܒܣ ܦܝܠܐ ܡܢ ܠܐ ܥܒܕܢ ܗܝܟ ܡܢܕܝ. ܝܥܢܝ ܒܛܠܒܘܬܘܢ ܐܢܫ̈ܐ ܩܪܝ ܝܢܐ ܟܬܒ̈ܐ. ܩܪܝ، ܠܐ ܗܪ ܐܚܟܝ ܟܬܒ̈ܐ ܕܝܕܝ، ܠܐ، ܠܐ، ܝܥܢܝ ܟܬܒ̈ܐ ܕܝܢܐ ܦܪܣܐ، ܩܪܝ ܠܐ ܐܚܟܝ ܗܪ ܟܬܒ̈ܐ ܕܐܬܘܪ̈ܝܐ ܕܝܕܝ، ܩܪܝ ܟܬܒ̈ܐ ܕܢܘܟܪ̈ܝܐ ܟܠܗ ܝܥܢܝ. ܠܐ، ܒܣ ܐܝܟ ܟܬܒܐ ܐܝܬ ܒܛܠܒܐ ܐܢܫ̈ܐ ܕܩܪܝ. ܩܕ ܗܘܐ ܐܢܫܐ ܕܗܘܐ ܠܗ ܘܠܒܐ ܕܟܬܒ. ܗܕܟܐ ܦܪܡܐ ܠܗ. ܝܥܢܝ ܩܐ ܛܘܦܣܐ ܕܝܗ ܗܘܠܗ ܫܩܘܠ Facebook، ܝܥܢܝ ܬܐ ܕܝܢ ܒܟܬܒܐ ܘܦܪܣܐ. ܝܥܢܝ ܒܘܫ ܪܒܐ ܐܢܫ̈ܐ ܢܘܟܪ̈ܝܐ ܟܠܝܗܝ ܚܙܝܢܐ. ܐܢܝ ܕܝܠܗ ܒܘܫ، ܝܥܢܝ ܐܢܐ ܕܝܕܢܝ ܐܦܢ ܕܝܠܗ ܓܘܢܩ̈ܐ ܕܝܗ، ܐܦܢ ܕܝܠܗ ܦܪܝܩܐ ܒܝܬ ܨܘܒܐ، ܕܝܠܗ ܒܨܘܪܐ ܪܒܐ ܕܪܒܐ ܚܙܬܐ ܡܩܪܒܢ ܠܩܪܫܐ ܝܢ ܚܕ ܡܢܕܝ ܝܠܗ. ܠܐ ܝܕܥܢ، ܒܠܟܐ ܒܩܪܝܐ ܝܠܗ ܐܝܢܐ ܠܐ ܡܚܙܘܝܐ ܗܝܟ ܡܢܕܝ. ܡܚܙܘܝܐ. ܬܘܝܐ، ܬܘܝܐ. ܐܝܓܗ ܦܝܐ ܠܐ ܗܘܝܐ، ܐܝܢܐ ܩܐ ܛܘܦܣܐ ܐܢܐ ܫܥܝܪ̈ܐ ܢܘܟܪ̈ܝܐ، ܡܘܪ̈ܕܢܐ ܢܘܟܪ̈ܝܐ، ܚܙܬ ܐܢܝ، ܝܥܢܝ، ܡܝܩܘܪܐ ܐܝ ܟܬܒܬܐ ܕܐܢܐ ܒܟܬܒܐ. ܐܚܟܝ ܐܝܐ ܝܠܗ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܗܓܝܢܐ ܐܬܘܪܝܐ. ܘܪܒܐ ܚܕܐ ܠܝ ܬܦܝܩ ܠܝ ܒܝܘܟ ܪܒܝ ܣܡܝܪ. إن شاء الله ܒܛܠܒܐ ܝܘܢ، ܝܥܢܝ، ܕܡܘܪܝܬ ܚܕ ܥܕܢܐ ܒܣܝܡܬܐ ܥܡ ܚܙܡܢܘܟ، ܚܒܪ̈ܘܬܘܟ، ܠܐܟܐ ܓܘ ܫܝܟܓܘ، ܘܕܥܪܬ ܒܣܠܡܬ ܠܐܬܪܐ ܕܣܘܝܕܢ، ܘܚܙܚ ܠܘܟ ܚܕܐ ܓܗܐ ܐܚܪܬܐ ܡܪܝܡܢܬܐ. ܒܚܝܠܐ ܕܐܠܗܐ ܘܒܣܝܡܐ ܪܒܐ، ܗܠܒܬ ܐܢܐ ܚܕܘܬܝ ܪܒܐ ܓܘܪܬܐ ܝܠܗ ܒܚܙܝܬܐ ܕܟܠܘܟܘܢ. ܘܪܒܐ ܛܥܢܢܐ ܕܡܢܬܐ ܝܘܢ ܕܝܗܒܠܘܟܘܢ ܐܗܐ ܐܦܬܐ ܩܬܢ ܩܕ ܥܒܕܚ ܐܗܐ ܬܦܩܬܐ ܒܝܘܟܘܢ. ܗܘܝ ܒܣܝܡܐ ܪܒܐ، ܪܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܓܘܪܓ. ܒܣܝܡܐ ܪܒܐ ܐܚܘܢܝ.